ကချင်နဲ့ပြောတဲ့စကားလည်း အိုင်မှန်တယ်။ ကချင်နဲ့ပြောတယ်။ 300 ခုမှတော့ တစ်နေ့တာ ယောက်ျားယူမှတော့ တစ်သက်လုံးပါ။ ကျမလေ အရင်တုန်းက လျှောက်တန်းလုပ်တော့ ကျမကို ရည်းစားချပေးတယ်။ အဲ့မောင်နဲ့အတူနေတော့မှ အရမ်းစိတ်ချမ်းသာပါ။ အခုလေ ဒီမှာ ကချင်ယောက်ျားလေ ကချင်ယောက်ျားကြောက်ပါတယ်။ ကချင်ယောက်ျားကြောက်ပါ အဆုတ်ပလုတ်တုတ်နေတယ်။ အိမ်ထောင်ကျပြီးတော့ စိတ်ချမ်းသာတယ်။ တညလည်းမရှိ။ မိသားစုအဆင်တွေလည်း ပါတယ် မတိုးတက်တယ်။ တိုးတက်တယ် တိုးတက်တယ် ကလေးအရေအတွက်ပဲရှိတယ်။ ရှိတယ် အခုလည်း မူဆုံးပြီ ပြန်မလာဘူး။ ခဏလေး ကျမအိပ်ပျော်တယ် ကျမပြန်လာတော့မှ ကျမ အရင်တော့ ကျမပေါ်တီလည်း ဆွဆွလာလာတယ် ကောင်းကောင်းပဲ။ သူနဲ့ သူနဲ့ ကချင်ကောင်လည်း ကချင်ယောက်ျား စည်းကမ်းမရှိတဲ့ ပေါ်တီလည်း အကုန်ပြတ်တယ်။ နားဆင်လည်းမရှိဘူး။ ကလေးလည်း တစ်ယောက်ပြီးတစ်ယောက် တစ်ယောက်တောင် မကြည့်နေဘူး တစ်ယောက်က ပြန်တဲလာပြီ။ စိတ်ပျက်တယ် စိတ်ပျက်တယ်။ ဒီမှာလေ အင်္ကျီနဲ့ အသွေးခံနဲ့ အကုန်လုံးက အမေပေးတာပဲ ဝတ်တယ်။ အမေမပေးလေ ကျမလည်း သုံးလုံးနေရမှာ။ စိတ်ပျက်လိုက်တာ။ မိုးချုပ်လည်း ပြန်မလာ မိုးလင်းလည်းမရှိ။ Nang hta num mara nga ai. Nang hta num Karai Kasang shaman ya ai re. Nang hta num mara nga ai. Nang hta num mara nga ai. Kadai ta? E hkau. Oh, sara. Sara. Sara Brang. Sara Bawk la n re i? Sara ya nang rau na wa. Oh, le, maran yin ta gaw na akyu hpyi wa re. Ya hkying 2003 kaw gaw lagut ni hkawm ai ten she re lu. Sara i. Ya jahta na ma na. Sara. Zaupa ni nta gara wa ta? Hkau rai nga le, zaupa gaw. Sara, hpung up sara gaw nga hkrai anya ai la. Hpung up sara ni naw anya yang, kai nta n lu rawng ai ya. Zaupa ni, zaupa ngai re gaw she chye le, sara e. Zaupa ni nta gara gaw ta she ngu yang. Oh, sa, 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 ya. Dai hku, sara. Chyeju ga kaba ya, sara. Nang ai ya. Nang ai ya, sara. Ya, ya. Ya, nta wa. Wa, hkum wa kru re lu. Nta gaw du yang hkum wa kru re lu. Ya, ma nan e. Yup taw nga na shagu ya. Ma nan re gaw ngai nwa garu ting ngai kaw shi sa wa wa rai sara. Sa wa di hkum, hkum garu ngu. Jim re. Ya. Ai law, ai law. N du shi sara. Du sai, du sai ya, na nhpan wang jinghka du sai ya. Sara. Thank you ya. Ai law, ai law, thank. Sara ya. Chyeju dum ai, ngai nang hpe htam shi jaw na ya. Htam shi ya, sara. Ngu nna, sara, anhte hpung masha ni yin la ai ga shaka nambat 6 kaw lawm ai. Nambat 6 kaw. Nanhte sara ni hpa bungli hkum galaw ya sara, anhte hpung masha ni bau na ga ai ngu ga sadi la da majaw, nanhte hpung sara ni hpikyi pyi hkum hkai sha yaw sara, hpa n galaw ra yaw sara, kamshi jaw na yaw sara, nye hkau mung hpung up sara re ai. Rai nna gaw, nang myit masin wa ning re ai sara. Dai majaw ya shi, hkrang ai yang gaw, ya ginwang amu madu asin ram nga ra ai. Ai ndai n kaya majaw, htaw nam re gaw, buga hpung 30 ram gaw, hpu galaw sha taw nga. Sara tam shi yaw sara. Nang gaw kaga sara ni hte n bung ai. 2003 hta kyu hpyi hkawm ai ngu ai sara nang akwat tang ai ga rai nga. Shakut ai ngu jang ngai ga tat ai la sara. Shakut ai sara nang ram ai, dai majaw. Sara ngai htam shi jaw na yaw. Sara, htam shi yaw. Lung wa jaw na yaw. Ai sara. Gun ai yaw. Htam shi yaw. Htam shi. Ma nan e. Ate le. Achit song ye. Nan nan ne. Hpa le. Ba o de le. ကျမက ရန်ကုန်တယ်မှာနဲ့ သူများတွေအကုန်အေးပြီ။ အော် မင်းအခုတော့ ငါ့ကို အော်တာပေါ့။ အရင်က မင်းငါ့ကို အရမ်းချစ်တယ်လို့ ပြောတယ်လီ။ နင်ကယံကျဲ မင်းကခုံစကား စံပေါ်ကိုချွန်အပေါ် ကာကွယ်ဘရတ်ဘရတ်နဲ့ မင်းအရင်က ငါ့ကို ကျော်သူနဲ့ တူတယ်လို့ ပြောတယ်လီ။ ဟမ်။ အရင်တုန်းက ကျော်သူနဲ့ တူတယ်၊ အခုက ခွေးကောင်နဲ့ တူတယ်လေ။ ဟမ်။ ဒီမှာကြည့်တယ်၊ အရင်တုန်းက အသားလည်း ဖြူဖြူဖြူ ဖွေးဖွေးဖွေးတယ်။ ဟမ်။ အခုက မျက်နှာလည်း တုံရ မီးရှို့ထားသလိုပဲ။ ငါဘဝပျက်တယ်ဆိုတာ မနန်းအေးမင်းကြောင့်ပဲလီ။ မင်းဘဝပျက်တာမဟုတ်ဘူး၊ ငါဘဝပျက်တာ ကြည့်တယ်။ မင်း မျက်စိက မရှိဘူးလေ။ အဲ ငါအကြည့်က မရှိတာ မဟုတ်ဘူးလီ။ မင်းက ဆွေတာလည်း မသုံးတတ်ဘူး ပြက်ဆန်တယ်။ ဒီမှာလည်း အကုန်ပျက်ပြီ။ မင်း ငါအရက်မူးပြီး အခန်းမှာအိပ်တော့ မင်းလာအိပ်တယ်လီ။ ဘာလာမပြောနဲ့တော့၊ အဲ့ဒါ ဆင်ကိုက်မှာစိုးလို့လေ။ ဟမ်။ ငါတနည်းစလို့ အဲငို့ကော မူးမဆာစလို့ အရဲမလားနဲ့။ တနည်းနည်း အမျိုးရှာနေ မစံရှမ်း စီဟုံစီထန်ပင်နဲ့ ငါမီးမကြည့်မလို့ စလို့ရ။ အဲ နာအမျိုးစားရင် နန်းစွတ်စွတ် စရစတူဝဲ ပိုင်ဝဲ ယုံစီမဆာ စစ်ပြတယ်။ မင်းတွေ့ပဲ ကုန်စစ်ပြတယ်။ ငါတမုံကျဲလို့ ခရစ်စတန်နဲ့ ငါ စလေတအန်ကျဲလို့ ငါဝါကြဲမကြည့်အလုံးမနန်းအေး မလွတ်မအုံမူငါ ငါလေ မအုံမအုံမအုံလေ မအုံမအုံလေ မင်းတွားကြဲလေ တွားကြဲလေ ပြော ငါဆေးမရှိဘူးလေ အဲ့ဒါ နည်းနည်းပါးပါးစားတော့ ပြောတယ်။ ငါဘောဆိုတာ ငါဘောခရစ်စတန်နဲ့မလို့ ရဲဆာလေ ထန်ဆဲမလွတ်ကမအုံမဲငါ နန်းဖုံတောက်ရဲ ဖုံတောက်နေပြီ မလွတ်လကူမအုံမဲငါ ငါငါရဲ့ကူချင်လာရဲ ငါချင်လာငါတော့ ငါမလွတ်စားရဲ မလွတ်လည်းမအုံလည်း အရက်လည်းမတော့လည်း မင်းရွာပဲ ဆော့သွားတယ်။ ဒါကြောင့်လည်း နည်းနည်းပါးပါး ငါအရက်ဆက်တယ် နည်းနည်းပါးပါးတော့လို့ ပြောတယ်။ မင်းငါ့ကို ငါပြောတယ်လေ အရက် စင်ဖော်ကစကောက်တော့ မင်းတို့ကစင်ကြောက်ကြတယ် ဘလောက်တိဆောက်တုံးမကြတယ်။ ဒီမှာ အရက်မဝယ်ထားနဲ့ ညတဲ့ ငါပြန်လာရိုက်တယ် ဝယ်ထားတယ် တော့ တော့ပြစ်တယ်။ ငါတန်ကျဲလို့ ကနေကျဲလို့ နန်းကနေတူတမလို့ ငါကနေလို့ အဲ့မင်းပါလုလုလဲ ဟမ် ပုံမှန်ငါပြောတယ်။ အရက်ကြောင်းနဲ့ ပြက်ဆန်နဲ့ မင်းဟိုမှာ သူများချက်တော့ ခူးစားတယ်။ ရရက နဲ့ ပြန်ရွေးထားတယ်။ မင်းငါပြောတယ် နင်ငါ့ဖက် မင်းယောက်ျားရေ မင်းငါ့ကိုယိုရင် နှစ်ချင်းလည်းခံမယ်လို့ပြောတယ်လေ။ နှစ်ချင်းမကဘူး အကုန်ခံတယ်။ နော်။ နှစ်ချင်းလည်းခံတယ်၊ ထိုးတာလည်းခံတယ်၊ ပါးရိုက်တာလည်းခံတယ်၊ အနိုင်ကျင့်တာလည်းခံတယ်။ အကုန်မခံတာဘာရှိလဲပြော။ Hkungran lamat la ga, ngu yang nang hkungran lamat n woi la dinghku woi, dai majaw dai ni anu wa ni na dinghku chyeju n hpring ai. Hkungran လည်း hkungran လက်မှတ်ယူ ငါပြောတယ်မင်း။ သူများကို ဘာမှမကျွေးဘူးဆို။ ဟမ်။ ဝယ်လို့ ဘာမှမကျွေးဘူးဆို။ အဲ့လေ ဒါငါပြောတယ်တော့ ဟုတ်တယ်လေ။ 这个我准了。人高不光不。 Nang Karai Kasang na mungga hku n woi de, hkungran lamat mung n la hkrawng jaw, htaw nang lu da kasha matut hpe yu. Lam gawm yang mung, hka hpun la gaw tu ai hpun zawn e kangawng chyu kangawng. ငါပြောပြမယ်နော် ကျော်ပါ။ ကျင်ပေါ်တင်လာ။ အဲ စွန်တန်နာ။ ဒီမှာ ETCC။ ETC။ ECCT လေ။ ECCT ဆရာမလည်း မေးကြည့်။ ကလေးကောင်းကောင်းလာစီနေ။ ကောင်းကောင်းနေပြီး ငါနဲ့ကောင်းကောင်းလာအေး။ ဒါမှလေ။ အဲ့ဒါမှကလေးကောင်းကောင်းရမှာ။ မင်းအခုလည်း အရက်လည်းသောက်တယ်၊ ဘိန်းလည်းသောက်တယ်၊ ကွမ်းယာလည်းသောက်တယ်၊ ဆေးလိပ်လည်းသောက်တယ်။ အကုန်သောက်ပြီးတော့ပြန်လာအေးတော့ ဒါမျိုးကလေးပဲရမှာပဲ။ ဒါက ဆေးဝါးပညာနဲ့ပြောတယ်လေ။ ငါကဝိညာဉ်လမ်းကြောင်းပြောတယ်လေ။ ကျင်ဖို့ကစကန်ချွန်ကျင်လိုက်။ Karai Kasang na Hkristan dinghku gaw manan e ngai tsun na. Karai Kasang a nung la, ဘာ Karai Kasang na Hkristan dinghku. Hkristan dinghku gaw hkungran lamat la ra. Atsam sha de ra ai, kani n mai dut ai. ကျော်ပါ ငါစွန်တန်နာ။ Tsam n mai dut ai. နင်သူနဲ့ hkungran လက်မှတ် hkungran လက်မှတ် လာမပြောနဲ့နော်။ ငါနှစ်ချင်းခံပြီးတော့လေ။ ငါဒီမှာလေ ငါဆန္ဒလေ။ ငါဘုရားကျောင်းသွားတယ်။ မင်းကခရစ်ယာန်ကောင်က ကျောင်းကမသွားတော့ဘူး။ ဘာလုပ်လဲ။ မင်းအရက်သောက်တော့ ငါဖောက်သည်ရောက်စေလို့ ငါနည်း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 သောက်တော့ ငါဘုရားကျောင်းမသွားဘူးလေ။ ငါဖောက်သည်ခေါ်ပေးတယ်လေ။ မတုတ် မတုတ်ငါ့ဝတ်စေ။ Matut. Ma kumchun, kumchun. Ma, ma lang tut. Ma re. Tut. Nang hpa galaw mayu ai ngu dai na nu ai tsun yu, chyeju n hpring ai kasha. ကျော်ပါ ငါခုံစားချွတ်တဲ့နာကဆန်နဲ့ နင်ချွန်ချွန်လမ်းခေါ်ပြီးတော့တိုက်ကူ။ Tut, nang hpa galaw mayu ai ngu nu hpe tsun u. စွန် မတုတ် ဝမ်းစွန်။ America kaw le ye wa. Tut e. Computer sa shari mayu le wa. Tut e. Tut, ma tut. Chyeju n hpring ai kasha, nye kasha myit masa gaw grai hkrak sai law. Kanu n hkrak ai majaw ning re, e yawn ai law, nye dinghku. ကျော်ပါ အဲ ကျော်ပါ ဒီမှာ မတုတ်နဲ့ နင်တဲ့ ရချာတဲ့ တံခွန် တိုက်ကူ တိုက်ကူ မတုတ် လမ်းဝါဒါ ကဲ ပူကရ လမ်းဝါဒါ အတူတူပဲ ကစင်စစ်တတ်လေ ဒီမှာလေ မတုတ်နဲ့ တာကောင် တိုက်ကူ တိုက်ကူ ကွန်ပျူတာပဲ အညိုမယူအေး Tut, nye tut, nang na myit masa hpe wa chye na, nang na myit masa grai byin ai. Wa chye langai na tsun u dai, nang ga de dut gaw n byin na re dut. Ngai, Hpakan gaw i, Pehpu gaw yang. Dut e, Pehpu. Pehpu gaw yang, gumhpraw grai lu dai, Pehpu wa kau na ngu le. Pehpu ta ning re de, gya n mai bang ai dut. Ataw, Pehpu ka wa ta ma lagaw hkawng ka lang ra re. Myen lata hkawng dai hku Pehpu n mai re. Nye kasha na myit masa gaw grai hkrak sai lu. Atak kasin si re. Dut e. Na nu hpe chyawm me gaw yubak gaw hkum galaw yan dut e. Matut. Myit pyaw re, hku na pyaw re, ta tamyu namyu re, matut net ne, se tawng ne, maya bu. Maya bu. Balu re, pyan pyaw re, hku pyaw re. Tsun re, ra shakut yan na. Tsun. Hpyen la galaw mayu. Dut e, myu tsaw myit, mung tsaw myit rawng ai nye sha ram e law. Matut. Ma re, a me pyaw pyaw e law. Tum ya, Chi sa na ta nu pyit ai re, matut ga ta nu shawng lai re, hti ni re. Amyu, matut, amyu hpe chye tsawra nye sha dut, amyu masha hpe hkye mayu nye sha dut. Matut, dan ma chyeju hpring ai dinghku kaw shing e ang ai law, nye sha dut. Dut na matut. Nu hpe ngai atsawm tsun sai hkungran lamat la, atsawm sha matsan ting nga ga, ngu yang tsa dut, kan e dut, masha chyu shatan, ya gai, chyeju n shing ai dinghku, ngai yawn ai law. Matat ya de le, te te ya le, tamu ni a hpe taw htu mi me. Hpung set shana hkai yu hkai ye, hpung set na ngu ai pik gaw. Hkai pyak, hkai pyak, ai pyak gaw hpung up sha ni she lang ai ga dut, ning e gaw. Dai ma ra law. Dut e, anu wa ni gaw, ndai baw gaw, KBC madang ni she lang ai ga dut, hprit, hprit re gaw. Mai gaw. Matut e, ne sawng a tam yu de, ai pyat e hkana de htu mi pyat me de. Ai pyat ni computer ni gaw dut n byin ai law, a dut e, dai gaw ane sawng hpung up sara ni e. Mai lang e dut. Dut, na, lagaw yung lu le, dai hkung ntsa de htawng nga le. Dai gaw na hpyen na kanaw bawng kai kapye hkra gaw. Jau pa, na kasa wa sat n mai mawt. Lata wang dai hkung, dai hkung, htu wang mai lang le. A lakang pawt kaw dung na gwi ni san sa gau ya dut. Wa su e, nye sha dut. Alo, myit masa gaw kai hkrak sai law, o chyeju n shing ai Hkristan dinghku de shut nga law. Sawk tan nuk du a ကျမကို ရည်းစား စာပေးတာ အိုင်မောင်လေ၊ အိုင်မောင်လေ အတူနေ ကျမ လေလည်း လုပ်စရာမလို၊ အရက်လည်း ရောင်းစရာမလိုဘူးလေ။ ကောင်းကောင်းနေ ကောင်းကောင်းစားတယ်။ သူများလို လှလှပပတယ်။ ခရစ္စမတ်အချိန်လေ၊ ခရစ္စမတ်အချိန်လေ အင်္ကျီနဲ့ ဘောင်းဘီနဲ့ ကောင်းကောင်းလှလှတယ်။ အခုတော့ ဘာမှမရ၊ ဘောင်းဘီနဲ့ အဟောင်းပဲ ဝတ်ထားတယ်လေ။ ငါ စဉ်းစားနေမှလည်း အခု မင်းလည်း အရက်မရောင်းနဲ့ ငါလည်း မသောက်တော့ဘူး။ အခု ငါတို့ ရပ်ကွက်မှာ ဘုန်းကျောင်း ကော်ကပ်နေတယ်လေ။ အဲ့မှာ ငါတို့ ပိုက်ဆံမထည့်နိုင်လဲ ဟိုမှာ အုတ်ခဲတွေ ဘာတွေ လာလုပ်ကူမယ်ကွာ မိန်းမ။ ငါ နောင်တရပြီ။ ကျော်ပါညာ အစံလို့စီ ငါလို့သာ လို့ငါ ပတ်တူစားပါစေ။ ယ အနန္တလောက ယ အနုအနေနဲ့ ကိုကြောင့် ခရစ္စမတ်ပွဲ ငါယုံ နန်းချဆာရှာရလို့ ငါယုံငါ ကျွေးတယ် စားတာပဲ ပွဲပဲလေ။ ပွဲရမရှေရှာရလေ ရတဲ့မုံပန်းရ ရှိကုရ ပန်းရငယ် အနုပန်းရငယ် မခွန်တနန်းဆန်ကူစော်လာကောက်ကောက်တယ်တဲ့ ဟမ် အဲ့လေ တမ်းပြောငါ မလိုက်ဆိုင် တမျိုးပဲ အမြဲတမ်း ကျမ စကားပြော အဆူတတ်တယ်နော်။ အဆူတတ်တာ မဟုတ်ဘူးလေ။ မင်း အရင်က ငါ့ကို အရမ်းချစ်တယ်လို့ ပြောတယ်လေ။ အရင်တော့ အရမ်းချစ်တယ်၊ အခုက ကလေးရှိတယ်လေ။ အဲ့ဒါကြောင့် မခွဲနိုင်တာလေ။ အရင်တော့က မင်း ခင်တန်းနုနဲ့ တူတယ်၊ အခု ခင်တန်းကျန်းလူလူ ဖြစ်သွားပြီလေ။ ကျော်ပါမင်းလေ ငါ့ကို တန်ဖိုးထားတတ်တယ်နော်။ အရင်တော့က ကျမ ခင်ဗျား စိတ်ပျက်ပြီးတော့ ပြန်သွားတယ်။ TikTok ဆရာ ပြန်ခေါ်ထားတယ်။ တစ်ခေါက်လည်း ပြန်သွားတယ်။ TikTok ဆရာ ပြန်ခေါ်ထားတယ်။ ပြန်လည်း မရဘူးလေ၊ မထူးဘူးလေ။ အဲ့တော့ နေလိုက်မယ်၊ မင်းနဲ့ အတူတူပဲလေ။ ဟုတ်တယ်။ ဒါကြောင့်မလို့ မနက်ဖြန်ကစပြီး ငါတို့ အလှူလည်းထည့်မယ်၊ အရက်လည်း မရောင်းတော့၊ ငါလည်း မသောက်တော့ဘူး၊ ငါ ပိုတာလည်း ငါ လုံးဝ get out ပဲကွာ မိန်းမနော်။ ကျော်ပါ ယ နည်းနည်း သတိထားဦးလေ။ မင်းက အရက်သောက်တာ ကြာပြီ၊ အရက်ဖြတ်တယ်လည်း ချက်ချင်း သေမှာလေ။ ငါ ဒါမဲ့ ခရစ်တော်ကိုရ လုံးဝ ချက်ချင်း ရတယ်နော်။ လုံးဝနော်။ ရောက်ပြီး စင်ချတယ်။ အဲ့လေ မင်း ဒါ ငါ အိပ်ခါမှာ အိပ်လဲ မင်း လာအိပ်မှာပဲလေ။ အဲ့ လာမဆော့နဲ့နော်။ အဲ့ဒါ